ମା ପର ପାଞ୍ଚେରା। ଇଟା ଏରା ପିଲା ବଲବୁ ଗୋ ନନା, ଇ ନନା ବସି ମାମୁ, ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖିଆ। କାଣା ଦେଖାବୁ ବଲସି? ତୋର ବୁଆ ଥୁତନା ଦେଖାମି। ଆ ଦେଖ ତ, ତୁଇ ବି ପକେଇଦେଲୁ। ହେ ଦେଖ, ଇଆଡ଼େ ଦେଖ, ତୋର ବୁଆ ଥୁତନାକେ ଡୁଙ୍ଗୁଥିସି, ଏ ଦେଖ ଲାଗି। ଏ ଦେଖ। ଏ ଦେ, ଦେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ମା। ବୁ। କାଣା? ବା। ବୁ। ବାବୁ ଦେଖିଲୁ? ହଏ ଗା? ହରସାନନ୍ଦ କୁମର ତ ବଲା ବନେ କଲା। ଆର୍ କେନ୍ତା ସେ ଦାନ୍ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ପିଲା କେନକେ ନିଘା କରୁଛେ ଜାନିଛୁ? କେନକେ? ତୋର କାହିଁକେ ନିଘା ନାଇଁ ରେ ମା? କାଣା କେସି? ହେ ତୋର କୁଞ୍ଚକେ। ଇ କୁଞ୍ଚରେ କାଣା ଅଛି ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍, ଆଜି କାଲି ଯେନ୍ ଶାଢ଼ୀ ମିଲୁଛେ ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ। ଏ ତୁଇ ହେନ୍ତାଟା କାଁ ହେଲା କି ଘିନିଛୁ? ନଥ ଲଗେନ ଖସରି ଯାଉଛେ। ଏ ମୁଇଁ ଏବେ ଗୁଟେ ଆନିଛେଁ। ତୋର ଶାଢ଼ୀ? ପକା ବସ୍ତା ସିଲେଇକିରି ଆନିଛେଁ। ହେଟା ଦେବୁ ଛୁଆ କରମି। ହଇ କି ବାପ ଧନ କଳା କଣ ନାଇଁ? ହଇ କି ଦୀପ୍ତି ସଜନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ ସଜନୀ, ମୁଇଁ ଡାକୁଥିଲି ଗୋ। ଏତେ ରାତିରେ? ହଁ ସଜନୀ, ଏତେ ରାତିରେ ଡାକୁଥିଲି। ବିପଦଟେ ପଡ଼ସି, କାମ ପଡ଼ସି, ସେତେବେଲେ ଏକା ଡାକସନ୍। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ତାର ମୁହାଁ। ଇ ସାମାନ ପତର ଖୁଲବାଇନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମୁଇଁ ଯେ ମତେ କିଏ ଖୁଲେଇ ନି କରବାର୍। ଓଏ, ଗଠେଇକିରି ପଲାବାର ବିଚାର କରିଛୁ। ଉଠ କେ ରେ ହୋ। ଜୟ ମାମୁଁ ଗୋ। ଆଗୋ ମାମୁଁ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠନେ ଟୁଣ କଲ କଲ ବି ହେଇ ନାଇଁ ପାରୁ। କାହାକେ? ହଏ ରେ, ଘର ଲୁକେ ଡଁଟ ଦେଖି ଯାଇଛନ୍, ବତୁଏ ଭିତରକୁ ଦେଖଲା ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ମାମୁଁ ଗୋ, ଏ ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକିରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ। ଯୁବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଜ ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନି ହେବାର ତାହେଲେ। କେନ୍ଟା ବାବୁ? ଆଜ ଇଟା ଗୁଟେ ବାବୁ, ହେ ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଦୁଇଟା ତିନିଟା ବାବୁ ସେଆଡ଼େ ବଇଛନ୍। କାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘରର ପିଲା କି ନାଇଁ, ହେଥିଲାଗି ଟିକେ ଡେଇଁ ହେଇଯାଇଛେ। ବଡ଼ ପଞ୍ଜରିଆଟା, ବଡ଼। ପଞ୍ଜରିଆଟା। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟ ପାଇଁ କି ଗୋ ଗୋପାଳୁଣି ତୁଳେ ମୁହିଁ। କରିବ ହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନହିଲେ ଯଦି କାର ତୁଳେ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରେ, ମୋର ସୁନା ପରେ। ମୁଇଁ ଯେ କାଁ କଥା କହେବାରେ ବଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ଯାଉଛେ। ମୁଡ୍ ଗାଡ଼ି ଦେଲେ ମା ମୁଇଁ ତାନ୍ ଦେଇଛୁ। ଆଗୋ ମାମୁ। ଓ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଡଟା ଘାଟି ଗୁଲି ହେଇଯାଉଛେ। ଯେତେବେଲୁ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେ, ସେବେଲୁ ମୋର୍ ମୁଡଟା ଠିକ୍ ନି ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ଟିକେ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ। ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛି କି ରେ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖଲି ତ ସେତେବେଲେ ମତେ ରାଧାର ଚେହେରା ମୋର ଆଖିରେ ଝୁଲି ଯାଉଛି। ରେ ମା, ଭଲ ଭଲ କଥା, ଅନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଁଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି ମୋର ମାଇ କାନ ଦେବୁ ଯା। ହାରେ ଦିଲ, ହାରେ ଦିଲ, ହାରେ ଦିଲ ଦଣ୍ଡ ନୃତ୍ୟ ଆଇଥିଲା ବୋଲେ। ହୟ, ହାରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି ହାରେ ଦିଲ ଦଣ୍ଡ? ନି ତ ଜାନୁ ମଲମଲ ହି କହେସି। ଯେ ମାମୁ, ଯଦି ତୁମର ମାଇଣ୍ଡ କେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି?